ܥܒܕܐ؟ ܐܝܡܢ ܕܝܗܘܕܝ̈ܐ ܒܐܬܝܐ ܝܗܘܘ، ܓܢܝܐ ܝܗܘܐ ܠܓܒܐ ܕܝܗܘܕܝ̈ܐ. ܘܐܝܡܢ ܕܝܗܘܘ ܛܝܦ̈ܐ ܝܬܝܒ̈ܐ، ܝܥܢܝ Gentiles، غير اليهود، ܒܐܟܠܐ ܝܗܘܐ ܒܫܬܝܐ ܡܢܝܗܝ ܐܝܟ ܥܕܬ ܕܛܝܦ̈ܐ، ܝܘܢܝ̈ܐ ܝܗܘܘ، ܥܪ̈ܒܝܐ ܝܗܘܘ، ܐܬܘܪ̈ܝܐ، ܡܢܝ ܕܝܗܘܘ. ܗܪ ܒܐܬܝܐ ܝܗܘܘ ܝܗܘܕܝ̈ܐ ܒܓܪܫܐ ܝܗܘܐ ܓܢܗ. ܦܘܠܘܣ ܫܠܝܚܐ ܡܘܕܝ ܥܒܕ ܠܗ؟ ܒܐܡܪܐ، ܐܝܡܢ ܕܚܙܐ ܠܝ ܐܗܐ ܡܢܕܝ ܫܡܥܘܢ ܒܥܒܕܐ ܝܗܘܐ، ܒܐܡܪܐ ܡܘܢܟܣ ܠܝ. ܚܙܝܡܘܢ، ܦܘܠܘܣ ܫܠܝܚܐ ܬܙܐ ܝܠܗ ܗܘܝܐ ܟܪܣܛܝܢܐ، ܐܝܢܐ ܡܢܟܘܣܐ ܝܠܗ ܩܐ ܕܗܘ اعتراف ܥܒܕ ܠܗ ܒܡܫܝܚܐ، ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܒܐܡܪܐ ܡܘܢܟܣ ܠܝ ܩܐ ܫܡܥܘܢ ܟܐܦܐ. ܩܡܘܕܝ؟ ܣܒܒ ܠܐ ܝܗܘܐ ܒܚܕܪܐ ܐܝܟ ܕܐܘܢܓܠܝܘܢ ܒܛܠܒܐ ܝܠܗ. ܐܢܝ ܝܗܘܘ ܙܒܘܢܝ̈ܬܐ ܕܒܪܢܫܐ، ܘܠܐ ܕܒܩܚ ܠܗ ܠܫܡܥܘܢ ܟܐܦܐ، ܣܒܒ ܝܗܘܐ ܚܕ ܒܪܢܫܐ. ܐܝܢܐ ܗܝܟ ܥܕܢܐ ܡܫܝܚܐ ܠܐ ܒܢܐ ܠܗ ܥܕܬܗ ܥܠ ܚܕ ܒܪܢܫܐ. ܘܐܢ ܓܫܩܝܬܘܢ، ܒܠܟܐ ܐܬܘܪܫܐ ܙܒܝ ܠܗ، ܩܕ ܐܡܝܪܗ ܡܪܢ ܩܐ ܕܝܗ، ܩܐ ܕܝܘܟ ܒܬ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ. ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ، ܡܢܕܝ ܕܫܪܬ ܒܫܡܝܐ ܒܬ ܗܘܐ ܫܪܝܐ. ܫܡܥܡܘܢ، ܪܒܐ ܐܢܢܩܝܬܐ ܝܠܗ ܐܗܐ ܚܒܪܐ ܕܐܡܝܪܗ ܡܪܢ. ܡܘ ܐܡܝܪܗ ܡܪܢ؟ ܐܡܝܪܗ ܩܐ ܕܝܘܟ ܒܬ ܝܗܒܢ، ܠܐ ܐܡܝܪܗ ܒܝܗܒܐ ܝܘܢ. ܒܬ ܝܗܒܢ، سوف أعطي، I will give. ܘܐܝܡܢ ܡܪܢ ܝܗܒܠܗ ܫܘܠܛܢܐ ܩܐ ܫܡܥܘܢ ܟܐܦܐ ܘܩܐ ܐܢܕܪܝܘܣ ܘܩܐ ܡܬܝ ܘܩܐ ܐܚܪ̈ܢܐ، ܐܝܡܢ ܝܗܒܠܗ؟ ܒܝܘܡܐ ܕܦܢܛܝܩܘܣܛܐ، ܝܘܡܐ ܕܚܡܫܝ. ܐܝܡܢ ܕܪܘܚܐ ܕܩܘܕܫܐ ܨܠܐ ܠܗ equally، ܪܘܚܐ ܕܩܘܕܫܐ ܨܠܐ ܠܗ ܒܒܪܒܪܘܬܐ، ܒܫܘܝܘܬܐ، بالمساواة، ܨܠܐ ܠܗ ܥܠ ܫܡܥܘܢ، ܥܠ ܝܥܩܘܒ، ܥܠ ܝܘܚܢܢ، ܟܠܗ ܒܪܒܪ. ܠܐ ܝܗܘܐ ܪܘܚܐ ܕܩܘܕܫܐ ܕܡܬܝ ܚܕܟܐ ܒܘܫ ܪܡܐ ܡܢ ܕܫܡܥܘܢ، ܘܕܫܡܥܘܢ ܚܕܟܐ ܒܘܫ ܪܡܐ ܡܢ ܕܡܬܝ. ܠܐ، ܟܠܗ equally ܚܕ ܪܘܚܐ ܕܩܘܕܫܐ ܩܘܒܠ ܠܗܘܢ. So ܠܐ ܐܡܝܪܗ ܫܩܘܠ ܒܝܗܒܘܟ ܝܘܢ، ܒܬ ܝܗܒܢ، ܘܝܗܒܠܗ ܡܪܢ ܒܝܘܡܐ ܕܦܢܛܝܩܘܣܛܐ. ܡܢܕܪܫ ܒܬ ܐܡܪܢ ܩܕ ܓܘ ܥܕܬܐ، ܐܝܟ ܕܐܡܝܪܝ ܒܫܪܝܬܐ، ܚܫܒ ܠܗܘܢ ܩܕ ܫܡܥܘܢ ܚܝܫܐ ܝܠܗ ܠܪܘܡܐ. ܐܝܢܐ ܫܡܥܘܢ ܗܝܟ ܥܕܢܐ ܠܝܬܢ إثبات ܡܢ ܓܘ ܟܬܒܐ ܩܕܝܫܐ ܩܕ ܚܝܫܐ ܝܠܗ ܠܐܝܛܠܝܐ. ܐܝܡܢ ܫܡܥܘܢ ܟܐܦܐ ܒܟܬܒܐ ܝܠܗ ܐܓܪܬܗ، ܒܐܡܪܐ ܝܠܗ، ܒܝܗܒܐ ܝܠܗ ܫܠܡܐ ܩܐ ܕܝܘܟܘܢ، ܐܝ ܕܝܠܗ ܓܘ ܒܒܠ، ܘܒܪܘܢܝ ܡܪܩܘܣ. ܩܪܝܬܘܢ 1 ܦܛܪܘܣ ܩܦܠܐܘܢ 5 ܘܓܪܓܐ ܐܚܪܝܐ. ܫܡܥܘܢ ܟܐܦܐ، ܡܠܦܢ̈ܐ ܒܐܡܪܐ ܝܢܐ ܩܕ ܠܐ ܝܠܗ ܗܡܙܘܡܐ، ܣܒܒ ܩܬܘܠܝܩܝ̈ܐ ܚܫܒ ܠܗܘܢ ܒܒܠ ܝܠܗ ܒܕܪܘܡܐ. ܐܝܢܐ ܐܗܐ ܝܠܗ ܪܒܐ ܡܙܕܝܢܬܐ، ܣܒܒ ܓܘ رؤيا يوحنا اللاهوتي ܒܒܠ ܗܡܫܐ ܝܠܗ زانية. ܦܝܫܬܐ ܝܠܗ ܚܘܫܒܢܬܐ ܚܛܝܬܐ. So ܠܐ ܝܘܢ ܒܚܫܒܐ ܩܕ ܩܬܘܠܝܩܝ̈ܐ ܕܡܝܬܝ ܗܘܘ ܠܗ ܒܒܠ ܡܕܒܩܝ ܗܘܘ ܠܗ ܡܢ ܪܘܡܐ. ܘܫܡܥܘܢ ܟܐܦܐ ܠܐ ܝܠܗ ܚܝܫܐ ܗܝܟ ܥܕܢܐ ܠܪܘܡܐ، ܐܠܐ ܝܗܘܐ ܡܢ ܓܘ ܒܒܠ ܒܟܬܒܐ ܐܗܐ ܗܡܙܡܬܗ. ܩܡܘܕܝ؟ ܒܘܬ ܚܕܟܡܐ ܣܒܒ̈ܐ. ܚܕ، ܐܢ ܝܗܘܐ ܦܘܠܘܣ ܫܠܝܚܐ ܒܝܕܥܝܐ ܩܕ ܫܡܥܘܢ ܟܐܦܐ ܝܗܘܐ ܓܘ ܪܘܡܐ، ܐܝܡܢ ܫܘܕܪܐ ܠܗ ܐܓܪܬܗ ܡܢ ܩܕܡ ܐܙܠ ܗܘܐ ܩܐ ܐܝܛܠܝܐ ܦܘܠܘܣ ܫܠܝܚܐ، ܒܬ ܐܡܪ ܗܘܐ ܒܝܗܒܐ ܝܘܢ ܫܠܡܐ ܩܐ ܐܚܘܢܝ ܫܡܥܘܢ ܟܐܦܐ. ܐܝܢܐ ܗܝܟ ܥܕܢܐ ܠܐ ܝܠܗ ܡܕܟܘܪܐ ܫܡܥܘܢ ܟܐܦܐ، ܣܒܒ ܠܐ ܝܗܘܐ ܬܡܐ. ܐܝܡܢ ܕܐܓܪܬܗ ܕܬܪܝ ܫܕܘܪܐ ܠܗ ܩܐ ܛܝܡܬܐܘܣ، ܒܐܡܪܐ ܝܠܗ ܠܘܩܐ ܐܚܟܝ ܝܠܗ ܥܡܝ. ܡܨܝ ܗܘܐ ܐܡܪ ܗܘܐ ܓܘ ܪܘܡܐ، ܓܘ ܐܝܛܠܝܐ، ܐܘܦ ܫܡܥܘܢ ܟܐܦܐ ܝܠܗ ܥܡܝ. ܠܐ ܡܕܟܪܗ ܫܡܥܘܢ ܟܐܦܐ. ܫܡܥܘܢ ܟܐܦܐ ܐܝܡܢ ܒܟܬܒܐ ܝܠܗ ܐܓܪܬܗ ܡܢ ܓܘ ܒܒܠ، ܡܓܕ ܝܠܗ ܒܒܠ ܕܥܝܪܩ. ܐܘܦ ܡܪܝ ܫܡܥܘܢ ܢܘܗܪܐ ܐܠܗ ܦܛܪܝܪܟܐ ܕܝܢ ܡܫܪܘܪܐ ܝܠܗ ܕܐܗܐ ܡܢܕܝ، ܩܕ ܡܢ ܓܘ ܒܒܠ ܐܡܝܪܐ ܝܠܗ ܐܗܐ ܗܡܙܡܬܐ. ܣܒܒ ܐܝܡܢ ܕܝܗܘܕܝ̈ܐ ܦܠܛ ܠܗܘܢ ܡܢ ܒܒܠ ܡܢ سبي، ܗܠܐ ܐܝܬ ܗܘܐ ܠܗܘܢ ܕܝܪ̈ܐ، ܥܒܕܝ ܗܘܘ ܪܒܐ ܡܢ ܨܠܘ̈ܬܐ، ܐܝܬ ܗܘܐ ܐܢܫ̈ܐ ܝܗܘܕܝ̈ܐ ܗܠܐ ܦܝܫܐ ܝܗܘܘ ܬܡܐ ܓܘ ܒܒܠ. So ܫܡܥܘܢ ܟܐܦܐ ܒܪܚܫܐ ܝܠܗ ܠܒܒܠ، ܥܝܪܩ ܕܐܕܝܘܡ، ܘܡܢ ܬܡܐ ܒܟܬܒܐ ܝܠܗ ܐܓܪܬܗ. ܡܪܩܘܣ ܒܪܘܢܗ ܝܠܗ ܗܘ ܕܟܬܒ ܠܗ ܐܘܢܓܠܝܘܢ. ܩܐ ܒܘܬ ܕܐܗܐ ܗܝܟ إثبات ܠܝܬܢ، ܡܘܚܒ̈ܝ، ܩܕ ܗܘܝܬܐ ܝܠܗ ܐܗܐ ܡܢܕܝ ܓܘ ܪܘܡܐ. ܐܦܢ تقليد ܒܐܡܪܐ ܝܢܐ ܙܐ ܩܕ ܫܡܥܘܢ ܦܝܫܠܗ ܩܛܝܥܐ ܪܫܗ ܡܢ ܒܬܪ ܗܕܟ ܓܘ ܪܘܡܐ ܦܝܫܠܗ ܩܛܝܠܐ. ܗܕܟܐ ܝܠܗ تقليد ܒܐܬܝܐ ܝܠܗ. ܟܠ ܐܗܘܠ ܕܗܘܝܐ، ܒܬ ܚܬܡܢ ܗܡܙܡܬܝ ܩܕ ܬܢܢ ܐܚܢܢ ܩܐ ܕܝܢ ܡܢܝ ܝܠܗ ܫܡܥܘܢ ܘܡܢܝ ܝܠܗ ܡܬܝ ܘܡܢܝ ܝܠܗ ܡܪܩܘܣ، ܐܢܝ ܩܐ ܕܝܢ ܝܢܐ ܦܥܘ̈ܐ، أغصان ܝܢܐ. ܐܝܢܐ ܥܩܪܐ ܡܢܝ ܝܠܗ؟ Root ܡܢܝ ܝܠܗ؟ يا رب، ܐܝܬܢ ܦܘܪܩܢܐ ܒܫܡܥܘܢ ܟܐܦܐ؟ ܫܒܘܩ ܚܕ ܐܢܫܐ ܓܘܘܟܘܢ ܩܐܡ ܐܡܪ ܗܐ، ܐܢܐ ܒܗܡܢܢ ܫܡܥܘܢ ܟܐܦܐ ܒܬ ܦܪܩ ܠܝ ܒܝܘܡܐ ܐܚܪܝܐ، ܒܬ ܡܩܝܡ ܠܝ ܡܢ ܓܘ ܡܝ̈ܬܐ. ܡܨܐ ܡܬܝ ܥܒܕ ܠܗ ܫܘܠܐ ܩܐ ܕܝܢ؟ ܡܨܐ ܡܪܩܘܣ ܥܒܕ؟ ܗܝܟ ܚܕ. ܐܝܟ ܕܐܡܝܪܗ ܫܡܥܘܢ ܟܐܦܐ ܒܓܢܗ، ܚܕ ܐܝܬܢ ܐܚܟܝ ܦܘܪܩܢܐ، ܗܘ ܕܝܠܗ ܝܫܘܥ ܡܫܝܚܐ، ܒܚܕ. ܩܐ ܒܘܬ ܕܐܗܐ ܐܚܢܢ ܠܥܩܪܐ ܒܐܬܝܐ ܝܘܚ ܡܘܚܒ̈ܝ. ܡܢܝ ܝܘܢ ܐܢܐ؟ ܐܢܫ̈ܐ ܡܘܕܝ ܝܢܐ ܒܐܡܪܐ ܒܘܬܝ؟ ܚܬܡܢ ܗܡܙܡܬܝ، ܡܪܢ ܝܫܘܥ ܡܫܝܚܐ، ܐܢܬ ܝܘܬ ܐܠܗܢ، ܐܢܬ ܝܘܬ ܦܪܘܩܢ، ܐܢܬ ܝܘܬ ܒܪܐ ܠܘܟ ܫܡܝܐ ܘܐܪܥܐ ܒܫܪܝܬܐ، ܥܡ ܒܒܘܟ ܒܪܘܚܘܟ ܩܕܝܫܐ. ܐܢܬ ܒܗܡܙܡܢ ܕܝܘܟ ܐܡܝܪܘܟ ܗܘܐ ܒܗܪܐ ܘܗܘܐ ܠܗ ܒܗܪܐ. ܐܢܬ ܒܚܪܬܐ ܕܙܒܢܐ ܐܬܐ ܠܘܟ ܒܘܬ ܚܛܪ ܕܝܢ ܒܢܝ̈ܢܫܐ ܚܛܝ̈ܐ، ܘܠܒܫ ܠܘܟ ܐܢܫܘܬܐ ܕܝܢ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ، ܘܫܩܠ ܠܘܟ ܐܢܫܘܬܢ ܘܛܘܫܝܐ ܠܘܟ ܐܠܗܘܬܐ ܓܘ ܕܗܝ ܓܘܒܐ ܕܐܢܫܘܬܐ. ܩܘܒܠ ܠܘܟ ܠܘܡܐ ܘܨܘܪ̈ܝܬܐ ܘܪܘܩܐ ܓܘ ܦܬܘܟ، ܘܡܝܬ ܠܘܟ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕܝܢ ܚܛܝ̈ܐ. ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܐܚܢܢ ܗܡܘܢܐ ܝܘܚ ܐܢܬ ܝܘܬ مخلص، ܘܒܝܘܟ ܐܝܬܢ ܦܘܪܩܢܐ ܘܠܐ ܒܚܕ ܐܢܫܐ ܐܚܪܢܐ. ܐܢܬ ܝܘܬ ܟܠ ܡܢܕܝ ܩܐ ܕܝܢ ܝܐ ܡܪܢ. ܙܪܥ ܓܘܢ ܗܝܡܢܘܬܐ، ܡܥܒܕ ܓܘܢ ܪܘܚܘܟ ܩܕܝܫܐ ܕܫܪܐ ܓܘܢ، ܩܕ ܫܡܥܚ ܠܗ ܗܘ ܩܠܐ ܒܣܝܡܐ ܕܐܡܝܪܘܟ ܩܐ ܫܡܥܘܢ ܟܐܦܐ، ܩܕ ܐܡܪܬ ܩܐ ܕܝܢ: ܛܘܒܐ ܐܠܘܟܘܢ ܕܐܘܦ ܐܚܬܘܢ ܡܘܕܝ ܠܘܟܘܢ ܕܐܢܐ ܡܪܝ ܝܘܢ. ܘܛܘܒܐ ܐܠܝ ܘܐܠܘܟܘܢ ܡܘܚܒ̈ܝ، ܣܒܒ ܐܚܢܢ ܠܐ ܝܘܚ ܚܙܝܘܗ ܩܐ ܡܪܢ ܝܫܘܥ ܡܫܝܚܐ، ܩܕ ܐܡܝܪܗ: ܛܘܒܐ ܠܕܐܢܝ ܕܠܐ ܩܡ ܚܙܝ ܠܝ ܘܗܘܡܢ ܠܗܘܢ ܒܝܝ. ܚܩܪܐ ܩܐ ܡܪܢ ܝܫܘܥ ܡܫܝܚܐ ܘܫܘܒܚܐ ܠܫܡܗ ܩܕܝܫܐ. ܗܝܪܢ، ܡܢܝܚ ܠܥܢܝܕܢ ܘܒܣܡ ܠܡܪܥܝܢ. ܨܘܠܝ ܠܝ ܒܘܬ ܕܐܢܝ ܕܝܢܐ ܡܪ̈ܥܐ ܓܘ ܕܐܗܐ ܡܪܥܝܬܐ ܒܚܛܝܘܬܝ. ܐܠܗܐ ܡܩܡ ܠܗܘܢ ܡܢ ܫܘܝܬܐ ܕܡܪܥܐ ܐܝܟܐ ܕܝܢܐ. ܡܪܢ ܟܐ ܫܡܥ ܠܗ ܨܠܘܬܢ. ܒܣܡ ܠܒܘ̈ܬܐ ܕܝܢܐ ܚܫܢ̈ܐ. ܡܪܢ ܐܡܝܪܗ: ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܗܝܒܝܢ ܒܝܗ. ܘܐܝܟ ܕܐܡܝܪܝ ܡܘܚܒ̈ܝ، ܗܡܢܘܢ، ܗܡܢܘܢ، ܩܘܪܒܢܐ ܥܕܢܐ ܩܕ ܡܫܝܚܐ ܒܐܬܝܐ ܝܠܗ. ܪܒܐ ܥܕܢܐ ܩܘܪܒܢܐ ܩܕ ܡܫܝܚܐ ܒܐܬܝܐ ܝܠܗ. ܗܕܪܚ ܓܢܢ، ܚܙܚ ܠܗ ܒܦܬܐ ܚܘܪܬܐ، ܘܡܣܩܚ ܕܒܚ̈ܐ ܠܐܒܕ ܐܒܕܝܢ ܥܡܗ، ܘܥܡ ܟܠ ܣܗܕ̈ܐ ܘܥܡ ܟܠ ܩܕܝܫ̈ܐ. ܐܡܝܢ. ܟܪܝܘܬܐ ܒܥܝܢ ܡܢܕܪܫ ܙܐ ܬܢܢ ܩܕ ܐܢܐ ܣܒܒ ܠܐ ܚܙܢܘܟܘܢ ܓܘ ܐܘܢܐ، ܗܠܒܬ ܐܢܐ ܐܕܝܘܡ ܗܪ ܒܕܝܪܐ ܝܘܢ ܒܪܡܫܐ ܩܐ ܣܬܘܟܗܘܠܡ ܡܢܕܪܫ ܡܪܝܡܢܬܐ. ܡܡܛܘܝܢ ܩܐ ܕܝܘܟܘܢ ܫܠܡܐ ܕܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܐܝܢܝ ܕܝܘܚ ܗܘܐ ܡܚܕܕܐ ܐܢܐ ܘܗܘ، ܚܣܝܘܬܗ ܡܪܝ ܐܦܪܝܡ ܚܡܝܣ ܡܢ ܐܪܝܙܘܢܐ، ܘܚܣܝܘܬܐ ܕܡܪܝ ܦܘܠܘܣ ܡܢ ܫܝܟܓܘ، ܝܗܘܐ ܓܘ ܠܢܕܢ، ܒܘܬ ܚܕܟܡܐ ܗܓܬܐ، ܘܗܪ ܕܗܝ ܥܕܢܐ ܙܐ ܐܝܬ ܗܘܐ ܠܢ ܬܦܩܬܐ ܒ-Archbishop ܕCanterbury، ܘܒܚܕܟܡܐ ܪ̈ܫܢܐ ܕܥܕܬ̈ܐ، ܐܝܟ ܩܕܝܫܘܬܐ ܕܡܪܝ ܐܦܪܝܡ، ܕܝܠܗ ܦܛܪܝܪܟܐ ܕܣܘܪ̈ܝܢܝܐ، ܗܘ ܓܘ ܠܢܕܢ ܝܗܘܐ، ܬܦܩ ܗܘܐ ܠܢ ܬܪܘܝ ܦܛܪܝܪ̈ܟܐ ܡܢ ܐܘܚܕܕܐ، ܗܘܡܙܡ ܠܗܘܢ ܒܘܬ ܩܪܒܢܬܐ ܕܥܕܬ̈ܐ ܡܕܢܚܐ، ܡܘ ܥܒܕܚ ܩܐ ܐܢܫ̈ܐ ܕܝܢܐ ܒܚܝܐ ܓܘ ܡܕܢܚܐ. ܗܪ ܕܗܝ ܥܕܢܐ ܩܕܝܫܘܬܐ ܝܗܘܐ ܓܘ ܓܪܡܢ، ܘܡܢ ܬܡܐ ܚܫ ܠܗ ܩܐ ܪܘܡܐ، ܩܕ ܥܒܕܐ ܝܗܘܐ ܚܕ ܙܘܝܚܐ ܓܘ ܪܘܡܐ ܒܘܬ ܡܪܝ ܥܒܕܝܫܘܥ ܕܨܘܒܐ ܘܕܐܪܡܢܝܐ، ܕܝܗܘܐ ܚܕ ܐܢܫܐ philosopher، ܚܕ ܐܢܫܐ ܪܒܐ ܝܠܝܦܐ ܓܘ ܥܕܬܐ ܕܡܕܢܚܐ، ܥܠܡܐ ܝܗܘܐ، ܒܫܢܬܐ ܕ1301 ܡܢܕܝ، ܥܒܕܐ ܝܗܘܐ ܕܟܪܐ ܕܝܗ ܒܡܠܦܢ̈ܐ ܦܪ̈ܝܫܐ ܦܪ̈ܝܫܐ ܓܠܝܐ ܝܗܘܐ، ܘܩܕܝܫܘܬ ܦܛܪܝܪܟܐ ܝܗܘܐ ܬܡܐ. ܗܪ ܕܗܝ ܥܕܢܐ ܙܐ ܩܕܝܫܘܬܐ ܬܦܩ ܗܘܐ ܠܗ ܒܩܕܝܫܘܬ ܦܦܐ ܒܘܬ ܐܗܘܠ ܡܫܝܚܝ̈ܐ، ܐܝܢܝ ܕܝܢܐ ܒܚܝܐ ܓܘ ܡܕܢܚܐ. ܩܘܪܒܐ ܥܕܢܐ ܡܢܕܪܫ ܒܬ ܚܙܚ ܐܢܐ ܘܗܘ ܐܘܚܕܕܐ، ممكن ܒܚܝܠܐ ܕܐܠܗܐ ܡܝܠܐ ܓܘ ܠܢܕܢ، ܣܒܒ ܐܝܬܠܢ ܚܕܟܡܐ ܚܕܟܡܐ ܡܢ ܥܕܬܐ ܕܐܢܓܠܣܢܝ̈ܐ ܩܕ 4 ܒܝܪܚܐ ܚܕܐ ܨܠܘܬܐ ܦܝܫܐ ܝܠܗ ܡܘܩܪܒܬܐ ܒܥܕܬܐ ܕܐܢܓܠܣܢܝ̈ܐ ܘܟܠܗ ܥܕܬ̈ܐ ܡܫܝܚܝ̈ܐ ܡܢܕܪܫ ܒܬ ܢܫܢ ܓܘ ܡܕܢܚܐ، ܐܝܢܝ ܕܒܪܘܢܐ ܕܡܠܟܬܐ ܒܓܢܗ ܐܗܐ ܡܢܕܝ ܒܥܒܕܗ ܝܠܗ ܘܒܛܠܒܗ ܝܠܗ. ܘ5 ܒܝܪܚܐ ܐܢ ܐܠܗܐ ܒܣܡܐ ܠܗ ܒܬ ܬܦܩܚ ܒܒܪܘܢܐ ܕܡܠܟܬܐ، Charles، ܗܘ ܛܠܝܒܐ ܝܠܗ ܩܕ ܟܠܗ ܪ̈ܫܢܐ ܕܥܕܬ̈ܐ ܩܕ ܬܦܩ ܒܝܗ. So ܒܚܝܠܐ ܕܐܠܗܐ ܐܢܐ ܬܪܝ ܝܘܡܢ̈ܐ ܒܬ ܗܘܝ ܩܐ ܡܢܬܝܬܐ ܕܥܕܬܢ ܘܟܠܗ ܥܕܬ̈ܐ ܡܫܝܚܝ̈ܐ ܘܪܗܛܘܬܐ ܕܐܚܘܢܘ̈ܬܐ ܡܫܝܚܝ̈ܐ. ܐܕܝܘܡ ܙܐ ܡܘܕܟܪܢ ܫܡܢ̈ܐ ܕܐܢܝ ܕܦܝܫ ܠܗܘܢ ܩܛܝܠܐ ܓܘ سيدة النجاة، ܣܒܒ ܕܐܗܐ ܩܘܕܫܐ ܕܥܕܬܐ ܝܗܘܐ، ܐܢܝ ܓܢܬ̈ܐ ܦܝܫ ܠܗܘܢ ܩܛܝܠܐ، ܡܪܝܐ ܡܢܝܚ ܠܗܘܢ. ܒܚܝܠܐ ܕܐܠܗܐ ܐܢܐ ܒܬ ܚܙܢ ܠܘܟܘܢ ܥܕܢܬ̈ܐ ܐܚܪ̈ܢܐ ܩܘܪܒܐ، ܣܒܒ ܒܘܬ ܫܘܠܢ̈ܐ ܦܪ̈ܝܫܐ ܕܐܝܬܠܢ، ܐܝܢܐ 24 ܒܝܪܚܐ ܡܪܝܐ ܡܢܬܐ ܒܬ ܗܘܝ ܠܢ ܣܝܡܝܕܐ ܕܬܠܬܐ ܫܡܫ̈ܐ ܘܚܕ ܩܪܘܝܐ ܓܘ ܡܕܝܢܬܐ ܕܠܝܢܫܘܦܝܢܓ، ܟܠ ܚܕ ܡܢܘܟܘܢ ܡܚܒ ܫܪܟ، ܚܕ ܓܘܬܐ ܡܨܐ ܕܫܪܟ ܬܡܐ. ܒܚܕܝܐ ܪܒܐ ܬܦܩ ܠܝ ܒܟܗܢ̈ܐ. ܐܠܗܐ ܒܪܟ ܠܗܘܢ ܒܟܠܘܟܘܢ. ܐܢ ܠܐ ܚܙܢ ܠܘܟܘܢ، ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܘܟܘܢ. ܨܠܝܬܘܢ ܒܘܬ ܕܝܝ ܕܡܪܝܐ ܗܘܐ ܗܝܪܢܢ ܒܟܠ ܥܒܕܘܝܬ̈ܐ ܘܚܠܡܬܐ ܕܥܒܕܘܚ ܩܐ ܚܩܪܐ ܫܡܐ ܕܡܪܢ ܝܫܘܥ ܡܫܝܚܐ، ܘܠܐ ܕܝܢ ܚܛܝ̈ܐ ܘܙܒܘܢ̈ܐ ܒܢܝ̈ܢܫܐ. ܩܪܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܡܚܫܚ ܠܢ ܠܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ ܡܪܝ ܒܕܡܟܘܢ. ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬ ܘܡܪܚܡܢܘܬܐ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܚܕܡܝܬܘܟ، ܫܚܠܦ ܠܗܘܢ ܒܝܗ ܕܚܘܕܬܐ ܕܡܢܕܪܫ ܩܐ ܚܝ̈ܐ ܕܬܘܒܬܟܪܘܬܐ. ܚܕܬ ܓܘܗ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡܐ ܒܝܗ ܩܐ ܝܘܡܐ ܕܦܘܪܩܢܐ، ܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܪܘܬܐ ܕܦܓܪܐ ܘܕܪܘܚܐ. ܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܝܕ ܗܝܪܬܐ ܕܫܦܩܬܘܟ، ܡܕܪܣ ܚܕܪ̈ܝܬܐ ܕܕܘܒܪ̈ܝܗܝ ܓܘ ܓܕܘܬܐ ܕܙܕܝܩܘܬܐ. ܗܒܠ ܠܗܘܢ ܕܥܒܕܝ ܒܘܣܡܐ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ، ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܒܝܕ ܥܒܕܬܐ ܕܒܢܘܢ̈ܐ ܘܒܘܣܡܐ ܕܪܙܝ ܡܢ ܦܚܠܢ̈ܐ. ܗܒܠ ܠܗܘܢ ܚܝܪܐ ܒܝܕ ܗܝܪܬܐ ܕܪ̈ܚܡܘܟ، ܕܢܛܪܝ ܦܘܩܕܢܘܟ ܡܟܡܠܝ ܪܙܝܘܟ. ܠܡܪܕܘܝܐ ܠܣܓܕܐ ܠܫܡܘܟ ܩܕܝܫܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ.